ཡ་ཇུ་ལེ། དེ་ནས་ལ་དྭགས་སེམས་བསྐྱེད་ཤེས་ཡོན་རིག་གཞུང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་དང་གཞན་ཡང་དེ་ནས་གསན་མཁན་མི་མང་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000 དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དེ་ནས་ག་ཁྱེར་ཏེ་ནང་འཇམ་མགོན་བླ་མ་ཙོང་ཁ་པ་ཆེན་པོས་མཛད་པའི་དེ་ནས་ཡོན་ཏན་གཞིར་གྱུར་མ་འཆད་པ་ལ་རྩ་བའི་ས་བཅད། ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་དང་བསྟེན་ནས་བློ་སྦྱང་བར་སྨོན་པ་ཟེར་ཏེ་ས་བཅད་རྣམ་པ་གཉིས། དེ་ན་ཡང་ལམ་གྱི་རྩ་བ་བཤེས་གཉེན་བསྟེན་པར་སྨོན་པ་ཟེར་བའི་སྐབས་སུ་ང་དང་ཡོན་ཏན་གཞིར་གྱུར་མའི་སྒོ་ན་ཡོན་ཏན་ཀུན་གྱི་གཞིར་གྱུར་དྲིན་ཅན་རྗེ་ཟེར་ཞེས་སོགས་ཀྱི་དེ་ནས་ཤོ་ལོ་ཀ་གཅིག་གི་སྐོར་ལ་ང་དང་ཞུས་ཚར་ཏེ་ནོག། ད་དེ་ནས་ས་བཅད་གཉིས་པའི་ནང་བསྟེན་ནས་བློ་སྦྱང་བར་སྨོན་པ་ཞུ་མཁན་པོ་ཅིག། དེ་ནང་སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་འབྲིང་དང་ཐུན་མོང་བའི་ལམ་ལ་སློབ་པར་སྨོན་པ། སྐྱེས་བུ་ཆེན་པོའི་ལམ་ལ་སློབ་པར་སྨོན་པ་ཟེར་ཏེ་དེ་ནས་ས་བཅད་རྣམ་པ་གསུམ་ཡོད་པའི་ནང་དེ་ནས་མདང་ང་དང་ག་ཁྱེར་ཏེ་ནང་སྐྱེས་བུ་ཆུང་ངུ་དང་ཐུན་མོང་བའི་ལམ་ལ་དེ་ནས་སློབ་པར་སྨོན་པ་ཟེར་མཁན་པོ་ཅིག། དེ་ལ་ཡང་ས་བཅད་རྣམ་པ་ང་དང་བཞི་ཕེས་ཏེ་ཧ་ལས་དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ། འཆི་བ་དྲན་པ། ལས་འབྲས་ལ་ངེས་པ་རྙེད་པར་སྨོན་པ། དགེ་སྡིག་བླང་དོར་ལ་དུས་རྟག་ཏུ་བརྩོན་པར་སྨོན་པ་ཟེར་ཏེ་ས་བཅད་རྣམ་པ་བཞི་ནང་དལ་བའི་རྟེན་ལ་སྙིང་པོ་ལེན་འདོད་སྐྱེ་བར་སྨོན་པ་ལ་ང་དང་མདང་ཧ་ལས་ལན་གཅིག་རྙེད་པ་དལ་བའི་རྟེན་བཟང་འདི་ཞེས་སོགས་ཀྱི་ཤོ་ལོ་ཀ་གཅིག་གིས་དལ་འབྱོར་རྙེད་དཀའ་བ་དང་རྙེད་ན་དོན་ཆེ་བ་བསམ་ཚུལ་ལི་སྐོར་ལ་ང་དང་མདང་རང་ཞུས་ཚར་ཏེ་ནོག་ཧ་ལས། འོ་ད་དེ་ནས་ད་དེ་རིང་ང་དང་དེ་ནས་ཅི་ཞུ་ཅེས་ནོག་ཟེར་ན་ས་བཅད་རྣམ་པ་གཉིས་པ་འཆི་བ་དྲན་པའམ་ཡང་མེད་ན་ང་དང་འཆི་བ་མི་རྟག་པ་དྲན་ཚུལ་ལི་སྐོར་ལ་ཞུ་ཅེས་ནོག་ཧ་ལས། འོ་སོང་པ་སང་ན་ད་འཆི་བ་མི་རྟག་པ་དྲན་ཚུལ་ལི་སྐོར་ལ་ང་དང་ཡོན་ཏན་གཞིར་གྱུར་མའི་ནང་ཅི་གསུངས་ཏེ་ཡོད་དེ་ནོག་ཟེར་ན་དེ་ལའང་ཚིག་གཉིས་མ་གཏོགས་མེད་པ་ནོག་ཧ་ལས། ཤོ་ལོ་ཀ་གཅིག་མ་ཚང་ནོག། སོང་པ་སང་ན་འདི་ནང་ཚིགས་བཅད་གཉིས་མེད་ནི་མེད་པ་ནོག། ཅི་གསུངས་ཏེ་ནོག་ཞུ་ན་ལུས་སྲོག་གཡོ་བ་ཆུ་ཡི་ཆུ་བུར་བཞིན། མྱུར་དུ་འཇིག་པའི་འཆི་བ་དྲན་པ་དང་གསུངས་ཏེ་ནོག་ཧ་ལས། སོང་པ་སང་ན་ད་ག་ཁྱེར་ཏེ་ནང་བདེན་པའི་ང་དང་ག་འཆི་བ་མི་རྟག་པ་དྲན་སྟངས་པོ་ཁྱེར་ཏེ་ནང་ནང་པ་སངས་རྒྱས་པའི་ཆོས་སི་ནང་མངས་ཏེ་ཡང་ཁག་ཅན་ཅིག་དང་མངས་ཏེ་ཡང་རྩ་ཅན་ཅིག་ཡིན་མཁན་པོ་ང་དང་ག་ག་ཟུག་གི་ཧ་གོ་ནོག་ཞུ་མཁན་པོ་ཅིག། བཅོམ་ལྡན་འདས་མཉམ་མེད་ཤཱཀྱ་ཐུབ་པ་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད། བར་དུ་བསྐལ་པ་གྲངས་མེད་གསུམ་དུ་ཚོགས་བསགས། མཐར་དེ་ནས་རྡོ་རྗེ་གདན་གྱི་རི་བོའི་སྤོ་ལ་མངོན་པར་རྫོགས་པ་སངས་རྒྱས་ཏེ་ནང་ཐོག་མའི་ཆོས་པོ་ང་དང་བདེན་པ་བཞིའི་སྐོར་ལ་གསུངས་ཏེ་ནོག། དེ་ན་ཡང་དེ་ནས་བདེན་པ་བཞི་ནང་ཡང་སྡུག་བསྔལ་བདེན་པ། སྡུག་བསྔལ་བདེན་པའི་ནང་ལ་ཡང་སྡུག་བསྔལ་བདེན་པའི་ཁྱད་ཆོས་བཞི། མི་རྟག་སྡུག་བསྔལ་སྟོང་བདག་མེད་ཟེར་བཞི་ཞུ་མཁན་པོ་ཅིག། གོ་མ་རང་མི་རྟག་པའི་སྐོར་ལ་གསུངས་ཀྱག་ཧ་ལས། དེ་ན་ཙོགས་ལ་དེ་ནས་ཐ་མའི་བཀའ་ཆོས་པོ་ཡང་མི་རྟག་པའི་སྐོར་ལ་གསུང་མཁན་པོ་ཅིག། འོ་ད་མི་རྟག་པ་ཟེར་མཁན་པོ་འཆི་བ་མི་རྟག་པ་དྲན་ཚུལ་ཟེར་མཁན་པོ་འོ་ད་ནང་པ་སངས་རྒྱས་པའི་ཆོས་སི་ནང་ཁག་ཅན་པོ་འོ་དེ་ན་རྩིས་ཏེ་ནོག། དེ་ཡིན་ན་ཡིན་ནོག། ང་དང་རང་མདང་དེ་རིང་བསམ་བློ་བཏང་ན་ཡང་ག་མི་ཞིག་ག་ཤི་ཅེས་མ་དྲན་ན་ཁོ་ཆོས་ཅོ་ཅེས་སི་བསམ་བློ་ཁོ་རང་འཁོར་ར་མ་ནོག་བ་ལེ། འོ་ད་ང་དང་རྒྱལ་ལེགས་ཅོ་ཡིན་བསམ་ན་ཡང་འོ་དེ་ནི་ཤི་རྒྱུ་ང་དང་སྟོད་རྒྱུ་ན་ཤི་མ་ན་ཤི་རྒྱུ་མ་ན་མ་དྲན་མཁན་ནི་མི་ཞིག་འདུག་པ་ཟེར་ཆ་མེད་ན་ལ། འོ་ད་ཤི་རྒྱུ་མ་དྲན་མཁན་ནི་མི་ཞིག་ཡོད་ན་ཅི་ཆ་ནོག་ཟེར་ན་ཁོས་འོ་ད་དེ་ནི་གཞན་ལ་མགོ་སྐོར་ཧམ་པ་དབང་ཡོད་ཅི་དགོས་ན་ཡང་ཁོ་རང་རང་ཐད་ཅི་ཐད་ཅིག་ཅོ་ཡིན་ཅིག་ཆ་ནོག། ད་ཁོ་ཤི་རྒྱུ་དྲན་ཏེ་ཡོད་མེད་པ་སང་ན་ཆོས་ཅོ་ཅེས་སི་སྣང་བའི་ཟུར་ཙམ་ཞིག་ཡང་ཁོ་འཁོར་ཏེ་ཡོང་ང་མ་ནོག་བ་ལེ། སོང་པ་སང་ན་ང་དང་ཤི་ཅེས་དྲན་ཅེས་པོ། ཡིན་ན་ཤི་ཅེས་དྲན་ཟེར་མཁན་པོ་ཅིག་ང་དང་རང་ཤི་ཅེས་པོ་དྲན་དགོས་ཏེ་ནོག་མ་གཏོགས་ཕི་ལོག་མི་ཡ་ལྟད་མོ་ལྟ་མཁན་ཙོགས་ལ་ཡང་མི་ཚང་མ་ཤི་ཡ་མཐོང་མཁན་པོ་ཅིག་འོ་ད་ང་ཤི་ཅེས་ཡིན་ནོག་བསམ་མཁན་གཅིག་པོ་གི་ག་ན་འགྲིག་ག་མེད་ཀྱག། འོ་ད་ང་འོ་དེ་ནས་ག་ཁྱེར་ཏེ་ནང་ནམ་ཚུགས་པ་ལུས་སི་ན་མི་ལུས། ཧ་ལེ། འོ་འདི་ངའི་འདི་ལུས་པོ་ཁྱེར་ཏེ་ན་བརྟན་པོ་ཞིག་རྩ་བ་ཉིད་ན་མ་ནོག། འོ་ངའི་སྲོག་པོ་ཁྱེར་ཏེ་ན་བརྟན་པོ་ཞིག་རྩ་བ་ཉིད་ན་མ་ནོག། ལུས་དང་སྲོག་པོ་ཁྱེར་ཏེ་ན་འོ་ད་བདེན་པའི་རང་ཧ་ལེ་བརྟན་པོ་མེད་མཁན་ཅིག་ཡིན་ནོག་བསམ་མཁན་པོ་འོ་རང་འཁོར་དགོས་ཏེ་ནོག་མ་གཏོགས་གཞན་ལ་ལྟས་པ་ཙམ་གྱིས་འོ་ང་དང་དེ་ཙམ་ཞིག་ང་དང་ཡོང་ང་མེད་ཀྱག། འོ་ད་སོང་པ་སང་ན་སྡུག་སྡུག་པའི་ཀ་ཅི་ཅོ་ཉན་ཅེས་འདུག། འོ་དེ་ཐབས་ལ་བརྩོན་དགོས་ཤེས་པོ་ག་ན་ཡོང་ངད་ཀྱག་ཟེར་ན། བརྩོན་ཅེས་སི་བསམ་བློ་ག་ན་ཡོང་ངད་ཀྱག་ཟེར་ན། ཤི་ཅེས་པོ་སེམས་ལ་འཁོར་ཏེ་ཡོད་ན་འོ་དེ་ག་ན་ཡོང་ངད་ཀྱག་ལེ། སོང་པ་སང་ན་ད་དག་ས་ང་དང་རྩ་བའི་ནང་ཅི་གསུངས་སེ་འདུག་ཟེར་ན། ལུས་སྲོག་ཟེར་མཁན་པོ་ཅིག་འོ་ད་ང་དང་རང་གི་ལུས་ཡིན་ན་ཡང་འདྲ། འགྲོ་བ་སེམས་ཅན་གཞན་གྱི་ལུས་ཡིན་ནའང་འདྲ། འོ་ང་དང་རང་གི་སྲོག་ཡིན་ན་ཡང་འདྲ། འགྲོ་བ་སེམས་ཅན་གྱི་སྲོག་གཞན་གྱི་སྲོག་ཡིན་ན་ཡང་འདྲ། འོ་ད་ག་ཁེ་ཏེ་ན་གཡོ་བ་ཟེར་མཁན་པོ་ཅིག་ང་དང་བརྟན་པོ་མེད་མཁན། འོ་དེ་ནས་ག་དག་ས་ཡོད་ཙ་ན་དག་ས་མེད་མཁན་ཆ་ཆ་ཞིག། འོ་འཇིགས་པའི་རང་བཞིན་ཅན་ཅིག། བརྟན་གཞི་ཅན་ཅིག་མེན་མཁན་ཅིག། འོ་དཔེར་ན་ཆུའི་ཆུ་བུར་ནང་བཞིན་འདུག་གསུངས་ཏེ་ནོག་ལེ། འོ་ཆུའི་ཆུ་བུར་ཟེར་མཁན་པོ་ཅིག་ང་དང་ག་ཆུའི་ནང་ཨེ་ནས་ཁོ་ལྦ་ཞིག་ཡོང་མཁན་པོ་ཅིག། འོ་དེ་ནས་ལྦ་ཆུའི་ཀ་ལྦ་ཆབ་ལངས་མཁན་པོ་ཅིག་དག་ས་རང་ཡོད་ན་ཡང་དག་ས་རང་མེད་མཁན། དེ་ལ་ཕི་ལོག་ན་རླུང་པོ་ཙ་པིག་ཞིག་ཡོང་ན་ཡང་མེད་ན་ང་དང་ཁབ་ཅིག་ཙོགས་ཤིག་བཙུགས་ན་ཡང་འོ་ཅི་ཞིག་ཆ་ན་གནོད་པ་ཉུང་ངུན་ཞིག་གི་ཀ་ན་དག་ས་རང་མེད་མཁན་ཆ་རུག་ལེ། འོ་ཉེ་ཞ་གཟིགས་སང་ཆུའི་ནང་ལྦ་ཆགས་མཁན་པོ་ཅིག་ང་དང་ཅང་མ་ཅོ་ན་ཁོ་རང་དག་ས་ལྦ་ཆགས་སིན་ཆགས་སིན་ཁོ་རང་དག་ས་རང་མེད་མཁན་ཆ་རུག། ཡང་ཅི་ཆུའི་ཨ་ངོས་པོ་ནས་ཆུའི་ཐོར་མ་རེ་ཅི་དོང་རེ་ཡོང་མཁན་པོ་ཅིག་དག་ས་རང་མེད་མཁན་ཆ་རུག་ལེ། གལ་ཏེ་ཙ་པིག་ལུས་ན་ཡང་ང་དང་དེ་ཀ་ཁབ་ཅིག་ཙོགས་ཤིག་ཡང་མེད་ཅི་དོང་ཤིང་ཅིག་ཙོགས་ཤིག་ཙ་པིག་བཙུགས་ན་དག་ས་རང་མེད་མཁན་ཆ་ནོག་ལེ། འོ་ད་དེ་ན་ནང་ཙོགས་ཆུའི་ཆུ་བུར་ནང་ཙོགས་ཆུའི་ལྦ་ནང་ཙོགས་ང་ཏི་ལུས་པོ་ཡིན་ནོག། ང་ཏི་སྲོག་པོ་ཡིན་ནོག་གསུངས་ཏེ་ནོག། གསུངས་པ་སང་ན་ལུས་དང་སྲོག་པོ་བརྟན་པོ་མེད་མཁན་གཡོ་བའི་རང་བཞིན་ཅན། འོ་དག་ས་རང་འཇིག་པའི་ཆོས་ཅན། འོ་དེ་ནི་ཆུའི་ཆུ་བུར་ནང་ཙོགས་ཡིན་ནོག་ཟེར། བཞིན་ཟེར་མཁན་པོ་ཅིག་འོ་དཔེ་ཡ་བོར་ཏེ་ནོག། དཔེར་ན་ཟེར་ཏེ་ནོག། ད་བཞིན་ཟེར་མཁན་པོ་ཅིག་འོ་དེ་ནི་གསུངས་པ་སང་ན་ལུས་དང་སྲོག་འོ་དེ་ནི་གཡོ་བའི་རང་བཞིན་ཅན། བརྟན་པོ་མེད་པའི་རང་བཞིན་ཅན། འོ་ཆུའི་ཆུ་བུར་ནང་བཞིན་ཡིན་ནོག་གསུངས་ཏེ་ནོག་ད། གསུངས་པ་སང་ན་མྱུར་དུ་འཇིག་པས། འོ་མྱུར་དུ་ཟེར་ན་ང་དང་མགྱོགས་པོ་ཧ་ལེ། འོ་དེ་ནི་ག་ཁེ་ཏེ་ན་མགྱོགས་པ་མགྱོགས་པ་འཇིག་པའི་ཆོས་ཉིད་ཅན་ཅིག་ཡིན་ནོག། འཇིག་པའི་རང་བཞིན་ཅན་ཅིག་ཡིན་ནོག་ཟེར། འོ་ད་ང་དང་བདེན་པའི་ལྟས་ཏེ་ཁྱོང་ན་དཔེར་ན་ང་དང་འགྲོ་བ་རིགས་དྲུག་གི་ནང་ལྷ་ཡོད་ཀྱག། ལྷ་མ་ཡིན་ཡོད་ཀྱག། དམྱལ་བ་ཡོད་ཀྱག། དུད་འགྲོ་ཡོད་ཀྱག། ཡི་དྭགས་ཡོད་ཀྱག། འོ་ད་དེ་གུན་ལ་ལྟས་ཏེ་ཁྱོང་ན་ཡང་ང་དང་ངི་འོ་ལུས་དང་སྲོག་པོ་ཁེ་ཏེ་ན་ཧ་ཅང་དུས་ཚོད་ཆུང་ཉུང་ཅིག་ཡིན་ནོག་ལེ། དཔེར་ན་ང་དང་དམྱལ་བའི་ཚེ་ཚད་གུན་གསུངས་ཏེ་ཡོང་ན་ཙམ་ཞིག་ཡོང་འདུག་ད་ལེ། འོ་ང་དང་ངི་འོ་དེ་ནས་ལོ་འོ་དེ་ནས་ག་ཁེ་ཏེ་ན་ཞག་མ་བརྒྱ་ལ་ཁོང་ལོ་ག་ཟ་ང་དང་ཞག་མ་བརྒྱ་ལ་ཁོང་ངི་ཞག་གཅིག་མ་གཏོགས་མ་རྩི་ཡ། འོ་དེ་ཞག་གཅིག་རྩིས་ཏེ་དེ་ལོ་ཡང་ཚེ་དུང་ཕྱུར་ནང་འོ་འབུམ་ནང་འོ་ཟུག་མང་པོ་ཡོང་འདུག་ཨ་ལེ། གསུངས་པ་སང་ན་འོ་ད་ང་དང་ལུས་དང་སྲོག་པོ་ཁེ་ཏེ་ན་མི་རྟག་པའི་རང་བཞིན་ཅན། འོ་མྱུར་དུ་འཇིག་པའི་ཆོས་ཅན། འོ་འོ་ཟུག་ཡིན་པ་སང་ན་འོ་འཆི་བ་དྲན་པ་དང་ཟེར་མཁན་པོ་ཤི་ཅེས་པོ་སེམས་ལ་ཡང་ཡང་འཁོར་དགོས་ཏེ་ནོག་གསུངས་ཏེ་ནོག། ཤི་ཅེས་པོ་སེམས་ལ་ཡང་ཡང་མ་འཁོར་ན་ང་དང་ལས་རྒྱུ་འབྲས་ལ་ཡང་རྩི་ཡ་མེད་ཀྱག། འོ་བླ་མ་དཀོན་མཆོག་ཡང་རྩི་ཡ་མེད་ཀྱག། འོ་ཆོས་དགེ་བ་སྒྲུབ་ཅེས་ལ་ཡང་བརྩོན་ན་མེད་ཀྱག། དོན་དག་ཆོས་ཚང་མའི་སྙིང་པོ་ཁྱེར་ཏེ་ན་འོ་རྩ་བ་ཙོགས་པོ་ག་རུ་ཐུག་ཡོད་ཀྱག་ཟེར་ན་འཆི་བ་མི་རྟག་པ་དྲན་པ་ལ་རག་ལས་ཡོད་ཀྱག་ད། འོ་ད་ཤི་ཅེས་པོ་སེམས་ལ་འཁོར་ཏེ་ཡོད་ན། འོ་ད་དེ་ནས་ཡང་ཅང་ཡང་ཕན་ཅེས་མི་ནུག། འོ་ད་ཆོས་རྣམ་པར་དག་པ་ཅིག་སྒྲུབ་ན་མ་གཏོགས་འོ་དེ་ན་གཅིག་པོ་མ་གཏོགས་མི་ནུག་བསམ་སྟེ་ཨེ་ནི་འོ་གཞན་ལ་ཕན་ཐོགས་ཅོ་ཅེས། ལས་རྒྱུ་འབྲས་རྩི་ཅེས། འོ་དེ་ནས་ག་གཞན་ལ་མགོ་སྐོར་གཡོ་སྒྱུ་ཕྲ་མ་མི་བཏང་ཅེས། འོ་ཟུག་གི་ང་དང་ཨེ་ནི་ཁྱད་པོ་ཁྱེར་ཏེ་ན་འཆི་བ་མི་རྟག་པ་དྲན་སྟངས་ཡི་ཀ་ནས་ཡོང་བ་ཀྱག། ད་འཆི་བ་མི་རྟག་པ་དྲན་ཚུལ་ལ། འོ་ད་དེ་ན་གཅིག་པོ་ཡི་མ་འགྲིག་ག། ཨེ་ནི་ངས་ཨི་ཀ་ན་དག་ས་ཡང་ཨི་ཀ་ན་དག་ས་བྲིས་ཏེ་བཀལ་མཁན་མེད་ན་དེ་འོ་ཞུས་ཏེ་ཡོད། དེའི་སྐབས་སུ་ང་དང་ལམ་རིམ་དཔེ་ཆ་གཞན་གུན་ནི་ནང་ཨེ་ནི་ང་ག་ཁེ་ཏེ་ནང་འོ་ད་ཨེ་ནི་ང་དང་འཆི་བ་མི་རྟག་པ་དྲན་ཚུལ་ལ་ཨེ་ནི་ག་ཁེ་ཏེ་ནང་ད་སྒོམ་ཚུལ་ཟེར་ནའང་འདྲ་འཆི་བ་མི་རྟག་པ་བསམ་བློ་བཏང་ཚུལ་ལ་རྩ་བ་གསུམ་རྒྱུ་མཚན་དགུ་ཐག་བཅད་པ་གསུམ་ཟེར་མཁན་ཅིག་ཡོང་ན་འོ་དོ་ང་དང་ཁ་གལ་ཆེན་མོ་དང་ཁག་ཆེན་མོ་ཡིན་ཀྱག། འོ་ད་ངས་མདང་ཞུ་མཁན་ཙོགས་ལ་ངས་ཀྱང་ས་བཅད་པོ་ཞུ་དགོས་ཤེས་པོ་ཅི་ཡིན་ཟེར་ན། འོ་མིའི་བསམ་བློ་བཏང་ཤེས་མཁན་རིག་པ་རྣོ།